ມາຈ້າທຸກຄົນ, ມື້ນີ້ສົ້ມກໍບໍ່ມີຫຍັງຫຼາຍເນາະ, ມື້ນີ້ສົ້ມກໍຊິພາທຸກຄົນມາຂົ້ວໝູສັບ, ບໍ່ມີຫຍັງກິນເນາະ ກໍເລີຍຂົ້ວໝູສັບ. ສັບໝູໄວ້ລຽບຮ້ອຍແລ້ວນະທຸກຄົນ, ສັບໝູໄວ້ລຽບຮ້ອຍແລ້ວເນາະ, ກໍເອົາໄປຕັ້ງກະທະໃຫ້ເດືອດ. ອັນນີ້ຄືຈະເປັນສູດໃຜສູດມັນເນາະ, ຂອງໃຜຂອງມັນ, ແລ້ວແຕ່ກິນໃຜກິນມັນເນາະ. ແຕ່ວ່າອັນນີ້ຂອງສົ້ມ ສົ້ມຈະຕັ້ງໃຫ້ກະທະມັນເດືອດ ໃຫ້ກະທະມັນຮ້ອນ ແລ້ວກໍຈະເອົາໝູມາໃສ່ ຜັດໄປຜັດມາ. ກະວ່າໝູ ຜັດໄປຜັດມາໃຫ້ໝູແຫ້ງ ແລ້ວກໍໃສ່ເຄື່ອງແກງເນາະ, ໃສ່ເຄື່ອງແກງຂົ້ວ. ອັນນີ້ຈະເປັນເຄື່ອງແກງໃຕ້ເດີຈ້າ, ເຄື່ອງແກງໃຕ້ ແລ້ວກໍປະສົມທີ່ວ່າຕຳເອງ, ປະສົມກັບທີ່ວ່າຕຳເອງ ມັນຈະໄດ້ຫອມເນາະ, ຕຳພິກສົດ. ກິນທຸກ ແຕ່ລະຄົນກໍກິນຈະບໍ່ຄືກັນເນາະຈ້າ, ເພາະວ່າກິນໃຜກິນມັນເນາະ, ຊອບໃຜຊອບມັນ. ແລ້ວກໍໃສ່ເຄື່ອງແກງລຽບຮ້ອຍ ແລ້ວກໍຈະໃສ່ກະປິ ຫຼືວ່າໃສ່ເຂີຍ. ອັນນີ້ຈະເປັນກະປິແກງເນາະ, ເຂີຍແກງ. ໃສ່ພໍປະມານ, ໃສ່ຫຼາຍກໍມັນເຄັມເນາະ, ໃສ່ພໍປະມານ. ແລ້ວກໍເນັ້ນໆໆໆ ໃຫ້ເຄື່ອງກັບເນື້ອໝູມັນເຂົ້າກັນເດີຈ້າ. ການເຮັດກັບເຂົ້າ ຫຼືວ່າການກິນມັນກໍຈະແຕກຕ່າງກັນເນາະ, ເພາະວ່າກິນມັນບໍ່ຄືກັນເນາະ. ການເຮັດກັບເຂົ້າກໍເຊັ່ນກັນເນາະ. ເພິ່ນຈະເປັນຄົນທີ່ວ່າເຮັດກັບເຂົ້າແບບທັນສະໄໝ ລວດເລັວທັນໃຈ, ໃສ່ຕາມດ້ວຍລົດດີ, ຢ່າໃຫ້ມັນຈືດ. ເປັນຄົນທີ່ຢູ່ງ່າຍກິນງ່າຍ. ແລ້ວກໍໃສ່ຜົງວິເສດ, ບໍ່ມີຜົງອັນນີ້ຄືບໍ່ແຊບເດີຈ້າທຸກຄົນ, ຜົງຊູລົດ. ຢອດນ້ຳຕານໄດ້ຈັກໜ້ອຍ, ຢ່າໃຫ້ມັນເຄັມເກີນເນາະ, ຕັດເຄັມ. ຖາມວ່າມັນເຄັມບໍ່? ມັນກໍບໍ່ໄດ້ເຄັມເດີຈ້າ, ແຕ່ວ່າໃສ່ນ້ຳຕານນິດໜ້ອຍເນາະ, ຕັດໃຫ້ມັນໄດ້ເປັນສາມລົດ. ກໍຜັດໄປຜັດມາ ຜັດໄປຜັດມາ ແລ້ວຜັດໃຫ້ການປຸງລົດໃຫ້ມັນເຂົ້າກັນເນາະຄ່ະ. ຜັດໄປຜັດມາແລ້ວ ແລ້ວກໍເອົາໃບມະກູດໃສ່ເດີທຸກຄົນ. ໄດ້ຂອງໃໝ່ ລອງຂາກ້ອງໃໝ່ ມັນກໍເລີຍແບບສັ່ນໆໄດ້ຈັກໜ້ອຍນະ. ຜັດໃຫ້ເຄື່ອງແກງ ແລ້ວກໍເຄື່ອງປຸງໃຫ້ມັນເຂົ້າກັນ ມັນຈະໄດ້ຫອມ. ຕາມດ້ວຍໃບມະກູດ ຕົບທ້າຍດ້ວຍໃບມະກູດ ກໍຄືວ່າສຸກລຽບຮ້ອຍນະທຸກຄົນ. ມາເດີ ຜູ້ໃດບໍ່ມີກັບເຂົ້າ ມາເອົາຂົ້ວກິ້ງໝູສັບກັບສົ້ມເດີຈ້າ.